ທຸກຄົນ ນີ້ກໍຊິເປັນບັນຍາກາດຕອນເຊົ້າເນາະທຸກຄົນເນາະ. ບັນຍາກາດຕອນເຊົ້າຂອງທີ່ພັກເຮົາ. ນີ້ກໍບັນຍາກາດຕອນມາເຮັດງານເນາະທຸກຄົນເນາະ. ກິນເຂົ້າເພນທຸກຄົນ. ມ່ວນວ່າຊິໄປຊື້ໝູມາຕຳເປົ່າ ໂອ້ ກິນຄູ່ມື້ລະ ວ່າຢູ່ນີ້ກິນຄູ່ມື້ ມາໄຫວນຳ. ສະຫວັດດີຄັບທຸກຄົນ ສະບາຍດີທຸກຄົນ ຍິນດີຕ້ອນຮັບທຸກຄົນເຂົ້າສູ່ຊ່ອງສະຕາຍບ່າວລາວ. ມື້ນີ້ເຮົາຊິພາທຸກຄົນໄປເບິ່ງບັນຍາກາດການທຳງານຂອງເຮົາເນາະ ແລ້ວກະຊິຖ່າຍໃຫ້ທຸກຄົນເບິ່ງວ່າມື້ໜຶ່ງເຮົາເຮັດງານຢູ່ໃນປະເທດໄທ ຊິໃຊ້ເງິນເບິດໄປຈັກບາດເນາະທຸກຄົນເນາະ ແລ້ວກະຕີເປັນເງິນກີບນີ້ປະມານເທົ່າໃດເນາະທຸກຄົນເນາະ. ເຮົາຊື້ອີ່ຫຍັງ ເຮົາກະຊິຖ່າຍໃຫ້ທຸກຄົນເບິ່ງ ແລ້ວກະກິນເຂົ້າກັບຫຍັງ ໃຊ້ເງິນເບິດໄປເທົ່າໃດ ໃຊ້ຊີວິດຈັ່ງໃດ ກະຊິຖ່າຍໃຫ້ທຸກຄົນເບິ່ງເນາະທຸກຄົນເນາະ. ໄປເບິ່ງນຳກັນເດີທຸກຄົນ. ຕອນເຊົ້ານີ້ເຮົາບໍ່ໄດ້ໄປຕະຫຼາດເນາະທຸກຄົນ ບໍ່ໄດ້ໄປຕະຫຼາດ ກໍເລີຍຊິຍ່າງອອກໄປຂ້າງນອກ ໄປຊື້ຂະໜົມເນາະ ມາກິນຕອນເຊົ້າທຸກຄົນ. ຊື້ຂະໜົມມາກິນຕອນເຊົ້າ ແລ້ວກະຊິມາຄິດໄລ່ເບິ່ງວ່າເບິດເງິນຈັກບາດເນາະທຸກຄົນເນາະ. ໄປເບິ່ງກັນເດີທຸກຄົນ. ທຸກຄົນ ນີ້ກໍຊິເປັນບັນຍາກາດຕອນເຊົ້າເນາະທຸກຄົນເນາະ. ບັນຍາກາດຕອນເຊົ້າຂອງທີ່ພັກເຮົາເນາະທຸກຄົນ. ກໍເລີຍຊິພາທຸກຄົນໄປຊື້ຂະໜົມນຳກັນເດີທຸກຄົນ. ຈະຂາຍລູກເປັງໆ ອ່ະ ຕະຫຼາດແພງ ຕະຫຼາດແພງ ເມື່ອວານໄມ່ຖືກນິດດຽວ ຕະຫຼາດ ເຂົາຂາຍຂອງຕະຫຼາດບາງແຄ ເມື່ອວານນ່ະທີ່ຊື້ມາແພງນິດດຽວ ໂອ້ ນີ້ນະ ຝາກເຂົາຊື້ທີ່ຫຼັງ ເອົາຕອນໄມ່ຖືກ ຫ້ອງແຖວ ມັນຊິມີສອງຊັ້ນເນາະ ເປັນໂຮງງານ ເຂົາກະພັກຢູ່ ແລ້ວກະຂ້າງລ່າງນີ້ຫ້ອງໜຶ່ງ 2,200 ທຸກຄົນ ຫ້ອງ 2,200 ຂ້າງບົນ 2,100. ບໍ່ຮູ້ວ່າແຕກຕ່າງກັນຈັ່ງໃດເນາະ ລາຄາມັນຍັງຕ່າງກັນທຸກຄົນ. ຊື້ຂະໜົມເບິດໄປ 15 ບາດ ຂະໜົມກັບກາເຟ ຂະໜົມຢ່າງລະ 5 ບາດ ແລ້ວກະກາເຟຊອງໜຶ່ງ ເບິດໄປ 15 ບາດທຸກຄົນ ເບິດໄປ 15 ບາດ 15 ບາດກະບໍ່ເຖິງ 10 ພັນຊ້ຳເນາະ ບໍ່ເຖິງ 10 ພັນກີບຊ້ຳ ບໍ່ເຖິງ 10,000 ກີບເນາະທຸກຄົນເນາະ. ນີ້ບັນຍາກາດຕອນເຊົ້າໆ ທຸກຄົນ ບັນຍາກາດດີແຮງ ເຫັນແລ້ວຄິດຮອດບ້ານເດ້ທຸກຄົນ ເຫັນແລ້ວຄິດຮອດບ້ານເດ້. ບັນຍາກາດ ນີ້ຫ້ອງແຖວ ນົກກະຫຼາຍເນາະທຸກຄົນເນາະ ເຫັນບໍ່ນົກ. ທຸກຄົນ ຫຼັງຈາກທີ່ກັບມາຈາກຊື້ຂະໜົມແລ້ວເນາະທຸກຄົນ ເຮົາເບິດເງິນໄປ 15 ບາດເນາະຕອນເຊົ້າ ຊື້ຂະໜົມມາສອງອັນກິນກັບແຟນເນາະ ເບິດເງິນໄປ 15 ບາດ ແລ້ວກະ ຊິພາທຸກຄົນໄປເບິ່ງຕອນເຮັດງານເນາະ. ເວລາວ່າງໆ ກໍຊິຖ່າຍຄລິບໃຫ້ທຸກຄົນເບິ່ງ. ມື້ນີ້ຊິເອົາກັບເຂົ້າໄປກິນທຸກຄົນ, ມື້ນີ້ຊິເອົາກັບເຂົ້າໄປກິນ, ຊິເອົາຂາໄກ່ໄປເນາະ, ຊິເອົາໄປຕົ້ມຊົ່ວ ຂາໄກ່ ເພາະວ່າເຮົາຊື້ໄວ້ຕັ້ງແຕ່ຕົ້ນເດືອນແລ້ວເນາະ, ງົບ 2000 ຊື້ເບິດ 1300 ທຸກຄົນ. ຊິເອົາຂາໄກ່ໄປກິນ. ມື້ວານລືມວ່າຊິຕົ້ມຊົ່ວ, ຕົວເອງມີຂາໄກ່ຢູ່ ຍ່າງໄປຊື້. ທີ່ຈິງແລ້ວມີຢູ່ໃນຫ້ອງເນາະ. ໄປເບິ່ງຕອນເຮົາກິນເຂົ້າທ່ຽງກັນເດີທຸກຄົນ ວ່າຊິຕົ້ມຊົ່ວໄກ່ກິນເນາະ. ນີ້ກໍບັນຍາກາດຕອນມາເຮັດງານເນາະທຸກຄົນເນາະ. ອາຫານທ່ຽງມື້ນີ້ຊິເປັນຊົ່ວໄກ່. ອະລ່ອຍ ອະລ່ອຍ ມີຈັງ ກິນເຂົ້າເພນທຸກຄົນ. ມ່ວນວ່າຊິໄປຊື້ໝາກຫຸ່ງມາຕຳເຂົ້າ ໂອ້ ກິນຄູ່ມື້ຫຼາຍ ຫຼືວ່າຢູ່ພຸ້ນກໍກິນຄູ່ມື້ ມາໄວ້ນຳ. ເຂົ້າໜຽວເດີທຸກຄົນເດີ ສົມຊື່ເຂົ້າໜຽວບ້ານເຂົາ. ຕຽມຂອງແລ້ວກໍກຳລັງເຮັດກິນ ກິນເຂົ້າ. ສົດນ້ຳມັນຮ້ອນເນາະ. ໂອ້ ແຊບໆ. ເຂົ້າເຊົ້າບໍ່ໄດ້ກິນ ຫິວແຮງ. ເຂົ້າໜຽວຄັກໜຽວແນ່.